ถ้าเป็นแบบนี้อะ ที่ไทยคิดว่าจะหาหมู่บ้านถูกไหม แบบว่าจะหาบ้านยายมีนี่ถูกหรือเปล่า อย่างหนึ่งที่ลาวแตกต่างจากประเทศไทยมากก็คือเรื่องการหาบ้าน เวลาเราแบบว่าจะไปหากันอะไรอย่างเงี้ย แบบว่าเป็นหมู่บ้าน อย่างเช่นแบบว่าหมู่บ้านนี้หมู่บ้านนี้อะ เขาจะจำแค่ชื่อบ้านแล้วก็ชื่อคนที่เราจะไปหา ที่ลาวนะ แบบว่าเราจะไปหาอย่างเงี้ย เราก็จะจำแค่อยู่บ้านไหน อยู่ชื่อหมู่บ้านอะไร อะไรอย่างเงี้ย คนชื่อยายอะไร อะไรอย่างเงี้ย พอเวลาแบบไปถึงเขาก็จะถามหากัน เพราะว่าคนลาวส่วนมากอะ เขาจะรู้จักกันแทบทั้งหมดเลย แบบว่าหมู่บ้านหนึ่งอะ ส่วนมากนะ เขาจะรู้จักกันทั้งหมดเลย เราสามารถไปถึงปุ๊บ อย่างเช่นแบบว่าเราถึงหมู่บ้านนี้ เราสามารถถามว่าบ้านยายนี้อยู่ไหนครับ อันเนี้ย คือเขาก็จะแนะนำไปได้ ไม่ค่อยได้หาตามบ้านเลขที่อะไรขนาดนั้น แบบส่วนมากฝั่งชนบทเขาจะยังแบบว่าคอยถามกันว่าบ้านยายนี้อยู่ตรงไหนอะไรอย่างเงี้ย แบบถาม เราจำแค่ว่าบ้านชื่อบ้านอะไรแค่นั้นพอ ถึงหมู่บ้านปุ๊บ บ้านยายมีอยู่ไหนอย่างเงี้ย เขาก็จะรู้จักกันหมดไง เขาก็จะแบบ อ๋อ บ้านยายมีไปนะ แล้วก็เลี้ยวซ้ายนิดนึงนะ เนี่ย อยู่ตรงนั้นเลย ที่จะเป็นหลังคาแดงๆ อะไรอย่างเงี้ย คือเขาจะเน้นแบบการอธิบายเรื่องเกี่ยวกับหลังคา หรือວ່າມີລົດສີນັ້ນສີນີ້ຈອດ ອະໄລຢ່າງເງຍ ຄືເຂົາຈະຖາມກ່ຽວກັບນີ້ມາກກວ່າ. ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນທີ່ເຂົ້າມາເບິ່ງຄລິບຂ້ອຍເດີພີ່ນ້ອງເດີ. ຄລິບນີ້ຂ້ອຍຈະມາເວົ້າສິ່ງທີ່ແຕກຕ່າງຂົນສົ່ງຢູ່ປະເທດໄທກັບຂົນສົ່ງຢູ່ປະເທດລາວເນາະທຸກຄົນເນາະ. ຂໍ້ແຕກຕ່າງເນາະທຸກຄົນ ດຽວກໍຈະມາເວົ້າ ກໍຄືຢ່າງທີ່ຄລິບອ້າຍລາວເວົ້າເລີຍເນາະ ກໍຄືດຽວຂ້ອຍກໍຈະມາເວົ້າຊ້ຳເນາະພີ່ນ້ອງເນາະ. ກໍມີຄຳຖາມເນາະພີ່ນ້ອງວ່າ ເອະ ຖ້າຢູ່ປະເທດລາວເຂົາບໍ່ໄດ້ໃຊ້ບ້ານເລກທີ່ເນາະ ວ່າ ຄືປະເທດໄທ ແລ້ວຊິສົ່ງຂອງໃຫ້ໃນແຕ່ລະບ້ານ ຊິເຮັດຈັ່ງໃດເນາະ? ແລ້ວກໍມີອີກຄົນ ເອົ້າ ແລ້ວເວລາໄປ ສົມມຸດແມ່ນັ້ນແມ່ນີ້ເນາະ ແລ້ວເວລາມັນຊື່ມັນຊ້ຳກັນ ແລ້ວຊິເຮັດຈັ່ງໃດ ອີ່ຫຍັງປະມານນີ້ນະພີ່ນ້ອງ. ດຽວກໍຈະມາເວົ້າເລີຍເນາະ ກໍຄືຢ່າງອ້າຍລາວເວົ້າເນາະ ກໍຄືຢູ່ປະເທດລາວເນາະພີ່ນ້ອງເນາະ ເຂົາຈະບໍ່ໃສ່ບ້ານເລກທີ່ນັ້ນເລກທີ່ນີ້ ເຖິງມັນມີນະ ວ່າບ້ານເລກທີ່ນັ້ນເລກທີ່ນີ້ ແຕ່ວ່າເຂົາເຈົ້າ ເວລາຄົນຈາກບ້ານອື່ນຫັ້ນນະ ຊິມາບ້ານນີ້ແຫຼະ ສົມມຸດຊິໄປບ້ານຫຼັງ 56 ນີ້ເນາະ ສົມມຸດໝູ່ 56 ນີ້ເນາະ ບ້ານເລກທີ່ 56 ເຂົາຈະບໍ່ໄດ້ເວົ້າໄດ້ບ້ານເລກທີ່ເນາະ ເຂົາຈະມັກຖາມກັນວ່າ ເວລາຊື້ຂອງຄືກັນ ເວລາດາວຂອງດາວຫຍັງນີ້ ເຂົາເຈົ້າຈະບໍ່ໄດ້ຖາມ ກໍມີຄືກັນວ່າ ບ້ານເລກທີ່ນູ້ນນີ້ນັ້ນເນາະພີ່ນ້ອງ ແຕ່ເຂົາເຈົ້າຈະບອກ ເຂົາເຈົ້າຈະຖາມອັນດັບແລກເລີຍເນາະພີ່ນ້ອງເນາະ ຊື່ຫຍັງ ແມ່ຫຍັງ ອີ່ຫຍັງປະມານນີ້ເນາະພີ່ນ້ອງເນາະ. ເຈົ້າຊື່ຫຍັງ ເຈົ້າຊື່ວ່າແມ່ຫຍັງ ແມ່ ສົມມຸດເຈົ້າເປັນຕົວຢ່າງເນາະ ແມ່ຂ້ອຍ ເຂົາຈະເອີ້ນວ່າແມ່ຂຽວ ອີ່ຫຍັງປະມານນີ້ເນາະ ແມ່ຂຽວ ບ້ານໜອງໄຊ ອີ່ຫຍັງປະມານນີ້ເນາະພີ່ນ້ອງເນາະ ບ້ານນູ້ນບ້ານນີ້ກໍວ່າກັນໄປເນາະພີ່ນ້ອງ ບ້ານນາບ້ານຫຍັງກໍວ່າກັນໄປເນາະ. ອັນນີ້ກໍຈະມາເວົ້າປະມານນີ້ເນາະພີ່ນ້ອງ ກໍຄື ເອົ້າ ແລ້ວເວລາຊື່ມັນຊ້ຳກັນເດ້ ສົມມຸດຊື່ແມ່ຂຽວມີສອງຄົນເດ້ ຊິເຮັດຈັ່ງໃດ? ປະມານນີ້ເນາະ ມັນກໍຕັ້ງຄຳຖາມເນາະ ເຊິ່ງມັນບໍ່ມີເນາະພີ່ນ້ອງ ມັນບໍ່ມີເຫດການແບບນັ້ນ. ແຕ່ຖ້າໄປຊື່ບ້ານນີ້ແລ້ວ ເຂົາກໍ ສົມມຸດຊື່ແມ່ຂຽວມີສອງບ້ານ ແບບຊີ້ເນາະພີ່ນ້ອງເນາະ ເຂົາກໍຈະໄປອີກບ້ານໜຶ່ງກ່ອນ ຖ້າໄປເຈີກໍຖືວ່າເຈີແລ້ວ ແຕ່ຖ້າໄປບໍ່ເຈີ ເຂົາກໍຈະໄປອີກຫຼັງໜຶ່ງເນາະ. ສົມມຸດມີສອງຫຼັງ ຖ້າມີສາມຫຼັງກໍຄືຊິໄປສາມຫຼັງ ຖ້າມີ 10 ຫຼັງກໍ ເຊິ່ງມັນຢູ່ປະເທດລາວນີ້ເນາະ ບອກໄດ້ເລີຍວ່າຊື່ແຕ່ລະຄົນນີ້ບໍ່ຄ່ອຍຊ້ຳກັນປານໃດເນາະພີ່ນ້ອງເນາະ ບໍ່ຄ່ອຍຊ້ຳກັນ ມັນຈະຕ່າງກັນໄປໝົດເນາະພີ່ນ້ອງເນາະ ອີ່ຫຼີເດ້. ກໍຄືແຕ່ລະໝູ່ບ້ານເນາະ ເວລາຊິໄປມາຫາກັນນີ້ເນາະ ເຂົາກໍຊິຖາມບ້ານນັ້ນນັ້ນ ແມ່ນັ້ນແມ່ນີ້ ກໍເອົາເທົ່າທີ່ເຂົາຊື່ ເຂົາຮູ້ເນາະພີ່ນ້ອງ. ຢ່າງເຊັ່ນ ເຂົາຮູ້ຊື່ ເຂົາກໍຊິບອກວ່າຊື່ ເຮືອນແມ່ນັ້ນເດີ ເຮືອນແມ່ນີ້ເດີ ເຮືອນແມ່ເຖົ້ານັ້ນເດີ ເຮືອນແມ່ເຖົ້ານີ້ເດີ ອີ່ຫຍັງປະມານນີ້ເນາະພີ່ນ້ອງເນາະ. ແລ້ວເວລາຂົນສົ່ງຂອງເດ້ ເຂົາຊິສົ່ງຈັ່ງໃດລະ? ກໍຄືເວລາຂົນສົ່ງຂອງຢູ່ປະເທດລາວເນາະພີ່ນ້ອງເນາະ ເຂົາຈະບໍ່ໄດ້ມາສົ່ງໄປຮອດເຮືອນເດ້ພີ່ນ້ອງ ເຂົາບໍ່ໄດ້ໄປສົ່ງໄປຮອດເຮືອນເດ້. ຢ່າງເຊັ່ນ ຄ້າຍໆ ຂົນສົ່ງຢູ່ປະເທດລາວນີ້ ຄ້າຍໆ ໄປສະນີບໍ ຕ້ອງໄປເອົາຢູ່ບ່ອນສູນມັນຢູ່ ປະມານເປັນ ບໍ່ແມ່ນໄປສະນີເນາະພີ່ນ້ອງເນາະ ໄປເອົາບ່ອນສູນມັນ ຕົວຢ່າງ ເຈົ້າໄປຝາກຂອງຢູ່ໃສເນາະ ຢ່າງເຊັ່ນ ສົມມຸດຢູ່ໃນຕົວເມືອງ ເມືອງອາດສະພັງທອງເນາະ ສາຂາຫຍັງ ສາຂາໂນ້ນສາຂານີ້ ສີແດງສີເຫຼືອງ ອີ່ຫຍັງກໍວ່າກັນໄປເນາະ ເຈົ້າກໍຕ້ອງໄປຮັບຢູ່ສາຂາເນາະພີ່ນ້ອງ. ເຂົາຈະບໍ່ໄດ້ມາສົ່ງຢູ່ຮອດໜ້າບ້ານ ຫຼືວ່າຮອດເຮືອນເລີຍ ໄປແນບໄວ້ໃນເຮືອນ ບໍ່ມີເນາະພີ່ນ້ອງເນາະ. ຖ້າຂອງໄປເຖິງແລ້ວເນາະ ໄປຮອດໄປເຖິງແລ້ວ ຢູ່ສາຂານັ້ນໆເນາະພີ່ນ້ອງ ເຈົ້າຢູ່ສາຂາໃກ້ຫຍັງ ມັນຈະມີຫຼາຍສາຂາເນາະພີ່ນ້ອງ ສາຂາບ້ານນັ້ນ ສາຂາບ້ານນີ້ ເຈົ້າຢູ່ໃກ້ສາຂາໃດ ເຈົ້າກໍໄປເອົາຢູ່ສາຂານັ້ນເນາະພີ່ນ້ອງ. ເຂົາຈະບໍ່ສົ່ງໃຫ້ເຈົ້າຮອດເຮືອນເນາະພີ່ນ້ອງເນາະ ໄປສົ່ງຮອດສາຂາແລ້ວ ສາຂານັ້ນກໍຊິໂທໄປຫາເບີເຮົາເນາະ ເຮົາກໍໄປເອົາຢູ່ສາຂາ. ເຂົາບໍ່ໄດ້ມາສົ່ງຄືຢູ່ປະເທດໄທເດ້ພີ່ນ້ອງ, ມາສົ່ງຮອດເຮືອນໂດຍ ແບບມາສົ່ງຮອດໜ້າບ້ານເລີຍ ແລ້ວກໍໂທໃຫ້ເຮົາອອກໄປຮັບຂອງ ແລ້ວກໍຈ່າຍເງິນເນາະພີ່ນ້ອງ. ແຕ່ຢູ່ປະເທດລາວມັນບໍ່ແມ່ນແບບນັ້ນເນາະພີ່ນ້ອງ, ເຮົາຕ້ອງໄປຂີ່ລົດໄປເອົາຢູ່ຂົນສົ່ງ ຫຼື ບໍ່ແມ່ນຢູ່ຂົນສົ່ງເດ້ ຢູ່ຫຍັງເຂົາເອີ້ນວ່າ ສາຂາ ຫຼືວ່າສົມມຸດສາຂາໂນ້ນສາຂານີ້ຫັ້ນແຫຼະເນາະພີ່ນ້ອງເນາະ, ມັນມີຫຼາຍສາຂາ ແລ້ວແຕ່ເນາະ, ຜູ້ໃດຢູ່ສາຂາໃກ້ກໍໄປເອົາຢູ່ບ່ອນຫັ້ນເນາະ, ເຂົາຈະບໍ່ໄດ້ສົ່ງຮອດເຮືອນຄືຢູ່ປະເທດໄທ. ແຕ່ຢູ່ປະເທດໄທນີ້ສະບາຍແຮງເນາະພີ່ນ້ອງເນາະ, ເຂົາມາສົ່ງຮອດເຮືອນເລີຍເນາະ. ເປັນຫຍັງເຂົາຈຶ່ງບໍ່ມາສົ່ງຮອດເຮືອນຢູ່ປະເທດລາວເນາະພີ່ນ້ອງເນາະ? ໜຶ່ງເນາະ ມັນອາດຈະຫ່າງໄກເນາະ, ບາງບ້ານບາງເມືອງ ບາງບ້ານກໍບໍ່ຮູ້ນະ, ບ້ານຢູ່ໃກ້ຖະໜົນນີ້ບໍ່ຮູ້ວ່າເຂົາສົ່ງບໍ່ເນາະ, ແຕ່ວ່າຢູ່ບ້ານຂ້ອຍນີ້ຍັງບໍ່ເຫັນນະພີ່ນ້ອງ, ນອກຈາກວ່າຄົນທີ່ເຂົາຮູ້ຈັກເນາະ ແລະ ຄົນທີ່ໄປມາແລ້ວເຂົາກໍຮັບມາໃຫ້ເນາະ. ແຕ່ໄປຂີ່ລົດຈັກແລ້ວໄປສົ່ງຮອດໜ້າບ້ານນີ້ບໍ່ມີເນາະພີ່ນ້ອງເນາະ, ບໍ່ມີຄືຢູ່ຝັ່ງໄທເນາະ, ຢູ່ຝັ່ງລາວຈະໄປຮັບເອົາເອງເນາະພີ່ນ້ອງ. ປະມານນີ້ນະ ຂໍ້ແຕກຕ່າງຢູ່ລະຫວ່າງປະເທດໄທກັບປະເທດລາວເນາະ, ກໍຄື ອີ່ຫຍັງເຂົາເອີ້ນວ່າ ລົດສົ່ງຂອງຢູ່ປະເທດໄທກັບລົດສົ່ງຂອງຢູ່ປະເທດລາວແຕກຕ່າງກັນແບບນີ້ເນາະພີ່ນ້ອງ. ຢູ່ປະເທດໄທນີ້ແບບວ່າເຮົາໃສ່ຊື່ໃສ່ໝູ່ນັ້ນໝູ່ນີ້ເນາະ, ເລກບ້ານເລກທີ່ນັ້ນເລກທີ່ນີ້ ກໍຄືໃສ່ຫຍັງແລ້ວກໍໃສ່ຊື່ ແລ້ວກໍເບີໂທ ແລ້ວກໍທີ່ຢູ່ເນາະພີ່ນ້ອງເນາະ, ທີ່ຢູ່ເນາະ ທີ່ຢູ່ ແລ້ວກໍມີທັງອຳເພີ ມີທັງຈັງຫວັດເນາະພີ່ນ້ອງ, ມີທັງອີ່ຫຍັງ ຕຳບົນເນາະ ຕຳບົນ ແລ້ວກໍໝູ່ທີ່ເນາະ ເລກທີ່ອີ່ຫຍັງໂນ່ນນີ້ນັ້ນເນາະ ໝູ່ ຢ່າງຕຳບົນໂນ່ນນີ້ນັ້ນເນາະ ຫຼາຍແຮງເນາະ. ຢູ່ປະເທດໄທກໍຄືຈະໃສ່ແລ້ວກໍແລ້ວໄປເລີຍເນາະພີ່ນ້ອງເນາະ, ແຕ່ຢູ່ປະເທດລາວນີ້ເນາະ ກໍຈະໄປເອົາຢູ່ສາຂາເນາະພີ່ນ້ອງເນາະ, ປະມານນີ້ເນາະ ຂໍ້ແຕກຕ່າງ. ຖ້າຢູ່ປະເທດໄທເຮົາໃສ່ຄົບແລ້ວກໍຄືສັ່ງໄດ້ເລີຍເນາະພີ່ນ້ອງເນາະ, ສັ່ງແລ້ວກໍມາຮອດເຮືອນປັບເລີຍເນາະ, ເຂົາມາຖືກເລີຍເນາະ. ປະມານນີ້ເນາະພີ່ນ້ອງ. ຢູ່ປະເທດລາວເຮົາຈະໄປຮັບເອົາເອງ, ແຕ່ວ່າຢູ່ປະເທດໄທນີ້ເຂົາມາສົ່ງຮອດໜ້າບ້ານເນາະ, ກົດກິ່ງຕະລິງ ປະມານນີ້ເນາະ. ອັນນີ້ຂໍ້ແຕກຕ່າງເນາະພີ່ນ້ອງ ເລັກໆນ້ອຍໆເນາະ. ແລະເວລາໄປມາຫາກັນເນາະພີ່ນ້ອງ, ເວລາສົມມຸດມີພີ່ນ້ອງຢູ່ບ້ານໄກ ບ້ານໄກເນາະພີ່ນ້ອງເນາະ, ເຂົາກໍຊິມາຫຼິ້ນມາຫຍັງນຳກັນເນາະ. ເຂົາກໍຊິ ຖ້າເຂົາຈື່ບໍ່ໄດ້ ເຂົາກໍຊິຖາມເນາະວ່າ ເຮືອນແມ່ນັ້ນຢູ່ໃສ ເຮືອນແມ່ນີ້ຢູ່ໃສ ເຮືອນແມ່ເຖົ້ານັ້ນຢູ່ໃສ ເຮືອນແມ່ເຖົ້ານີ້ຢູ່ໃສ ຄືຢ່າງທີ່ເວົ້າຫັ້ນແຫຼະເນາະພີ່ນ້ອງເນາະ. ເຂົາກໍຈະຮູ້ກັນໝົດເນາະພີ່ນ້ອງ. ຕົວຢ່າງໝູ່ບ້ານນີ້ມີ 100 ຫຼັງຄາເຮືອນເນາະ, ເຂົາກໍຊິຮູ້ກັນໝົດເດ້ພີ່ນ້ອງ. ຕົວຢ່າງມີ 100 ຫຼັງຄາເຮືອນເນາະ, ຕົວຢ່າງເຊັ່ນ ຕຳບົນນີ້ມີໃຜແດ່ ໃຜແດ່ເນາະ. ຕຳບົນ ບ້ານນີ້ເຂົາເອີ້ນຕຳບົນແມ່ນບໍ່? ໜ້າຈະແມ່ນເນາະ. ອຳເພີນີ້ໜ້າຈະເປັນເມືອງເນາະ. ຕຳບົນນີ້ ຕຳບົນນັ້ນໆຫັ້ນນະພີ່ນ້ອງ, ເຂົາຊິຮູ້ກັນໝົດວ່າ ຄົນນີ້ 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 ຄົນນີ້ເນາະ. ອີ່ຫຼີເດ້ພີ່ນ້ອງ. ພໍ່ເຖົ້ານັ້ນ ພໍ່ເຖົ້ານີ້ເນາະ, ສ່ວນຫຼາຍແລ້ວເຂົາຈະຮູ້ຈັກກັນໝົດເນາະ ວ່າ ຄົນນັ້ນເປັນຈັ່ງຊັ້ນ ຄົນນີ້ເປັນຈັ່ງຊີ້ເນາະ. ພໍ່ເຖົ້ານັ້ນຈະອາດຈະຢູ່ເຮືອນ ເຮືອນຢູ່ແຈໃດ, ພໍ່ເຖົ້ານີ້ເຮືອນຢູ່ແຈນີ້, ພໍ່ເຖົ້ານັ້ນເຮືອນຢູ່ແຈນັ້ນ, ຄຸ້ມໃດ ຄຸ້ມເໜືອ ຄຸ້ມໃຕ້ ຄຸ້ມວັດ ຫຍັງປະມານນີ້ເນາະ, ເຮືອນຢູ່ແຖວວັດ ເຮືອນຢູ່ທາງເໜືອ ຫຍັງປະມານນີ້. ເຂົາຈະບໍ່ໄດ້ບອກວ່າ ບ້ານເລກທີ່ນັ້ນເດີ ບ້ານເລກທີ່ນັ້ນເດີ ບໍ່ມີເນາະພີ່ນ້ອງ. ຂໍແຄ່ຮູ້ຊື່ ແລະກໍຮູ້ຊື່ລູກກໍຍິ່ງດີເນາະ. ບາງທີເຂົາກໍຊິຖາມວ່າ ພໍ່ນັ້ນເດີໄປໃສ ເຮືອນຢູ່ໃສ ຫຍັງປະມານນີ້ນະ. ສ່ວນຫຼາຍແລ້ວເຮົາກໍຊິເຫັນນະພີ່ນ້ອງເນາະວ່າ ເວລາຄົນນອກຊິມາຫຼິ້ນມາຫຍັງຫັ້ນນະ ເຂົາກໍຈະມັກຖາມວ່າ ເຮືອນພໍ່ເຖົ້ານັ້ນ ພໍ່ເຖົ້ານີ້ຢູ່ໃສເນາະ. ເລື່ອງສະໄໝກ່ອນຂ້ອຍກໍຍັງຈຳໄດ້ເລີຍເນາະ. ບໍ່ຮູ້ວ່າລົດມາແຕ່ທາງໃດເນາະພີ່ນ້ອງ, ລົດໜ້າຈະມາແຕ່ເມືອງເນາະ, ມາຖາມຂ້ອຍເນາະ ວ່າເຮືອນອ້າຍນັ້ນຢູ່ໃສ ເຮືອນອັນນັ້ນໂນ່ນນີ້ເນາະ. ຂ້ອຍກໍບໍ່ຮູ້ແຫຼະເນາະ ເພາະຂ້ອຍເປັນເດັກນ້ອຍ ແລ້ວຂ້ອຍກໍໄປຖາມແມ່ຂ້ອຍ ອໍ ເຮືອນຫັ້ນເດ້ ເຂົາກໍຊິບອກນະ ແຕ່ວ່າລາວຢູ່ນາ ເຂົາກໍພາຂ້ອຍຂີ່ລົດໄປນາເນາະ. ອັນນີ້ກໍມາ ກໍແປກເນາະ ກໍແປກເດ້ ເຂົາຮູ້ຈັກກັນໝົດເນາະ. ແຕ່ຢູ່ປະເທດໄທນີ້ ໂອ້ ເຈົ້າໄປຖາມເດີ ຊິຮູ້ນະ ບໍ່ມີ. ເອົາ ອັນນີ້ກໍຂໍ້ແຕກຕ່າງເນາະພີ່ນ້ອງເນາະ. ໂອເຄເນາະພີ່ນ້ອງ ຄລິບນີ້ກໍຈະຈົບປະມານນີ້ເນາະ. ຖ້າເບິ່ງແຕ່ຕົ້ນຈົນຈົບກໍຂອບຄຸນ ແລະ ຂອບໃຈທຸກໆຄົນທີ່ເຂົ້າມາເບິ່ງຄລິບຂ້ອຍເນາະພີ່ນ້ອງເນາະ. ຄລິບໜ້າຈະຫາຄລິບໃໝ່ມາເວົ້າອີກເນາະພີ່ນ້ອງເນາະ. ຄລິບນີ້ກໍຊິຈົບປະມານນີ້ເນາະ. ກາບຂອບຄຸນ ແລະ ຂອບໃຈ. ສະບາຍດີ ສະຫວັດດີພີ່ນ້ອງ.